ମୁଁ ମୋ ବେକରେ ପିନ୍ଧି ତାକୁ ବାସି କରିଦେଇ। ବିରାଜ ତୁ କିଛି କହିପାରିବୁନି, ଘର ଭିତରକୁ ଯା। କାହିଁକି କହିପାରିବିନି? କାରଣ ତୁ ଭାଉଜକୁ ବିବାହ କରିଛି। ଏହା କେବେ ସମ୍ଭବ ନୁହେଁ। ରାଣୀ କେବଳ ମୋର ହୋଇ ରହିବ। ରାଣୀ ତମ ହାତରେ ଦେଇଥିବା ଶଙ୍ଖା ବି ମୁଁ ଭାଙ୍ଗିଦେବି। ତମ ମଥାରେ ମୁଁ ସିନ୍ଦୁର ଦେଇ ପ୍ରମାଣ କରିଦେବି ତମେ ମୋର ସ୍ତ୍ରୀ। ତୁ ଠିକ କହିଛୁ ସୁରଜ। ମୁଁ ଏଇ କବାଟ ଝରକା ସବୁ ବନ୍ଦ କରିଦେଉଛି। ଏଇ ଚାରି କାନ୍ଥ ଭିତରେ କଥାଟା ଆବଦ୍ଧ ହୋଇ ରହିଯାଉ। ବହୁମାଙ୍କ ହାତରୁ ଶଙ୍ଖା ମଥାରୁ ସିନ୍ଦୁର ପଚିଯାଏ। ଶଙ୍ଖା ଭାଙ୍ଗି ଦେଇ କଥାରେ ମୋର ସିନ୍ଦୁର ପୋଛି ଦେଇ ଆପଣ ସିନା କଥାଟାକୁ ବୁଝେଇ ଦେବେ, ହେଲେ ଆପଣ ମୋ ସାନ ପୁଅ ମୋ ଦେହର ଯୋଉ କଳଙ୍କ ଲଗାଇ ଦେଇଛନ୍ତି ତାକୁ କଣ ଆପଣ ନିଭେଇ ଦେଇପାରିବେ ବାପା? ହଁ ବାପା, ମୁଁ ଆପଣଙ୍କ ସାନଙ୍କ ଦ୍ୱାରା ବିମୋଚନ ହେଇସାରିଛି। ମୁଁ ପାପ କରିଛୁ ଭାଇ। ମୁଁ ଗୋଟିଏ ମହାପାପୀ। ମୋତେ ତମେ କ୍ଷମା କରିଦିଅ ଭାଇ। ଖାଲି ପାପ କରିନୁ, ମହାପାପ କରିଛୁ। ମୋ ସୁଖର ସଂସାରକୁ ତୁ ଛଡେଇ ନେଇଛୁ। ତୁ ମୋ ପାଇଁ ଭାଇ ହେଇ ଆସିନଥିଲୁ। बड़ी पूरी भांगी जाए अपना कौन पूरी सुख आसिथिला हो गरी हुई सुख आसिथिला हो गरी हुई। हमें मारिबेनी कौन तो पूजा करिबे पूजा। हमें केते भिखारी आसिले खाई पी गले तांको संगरे आसिलुनी। एमिति मुह लुचाई कौन पाई आसिछो? अबे कौन से कपड़ा खोल। छाड़ी दियो तो मो चाली दिबी बाबू। अबे मते कोन बका भाबिछो? तोते छाड़ी देले तो सीधा पूरा चाली जीवो। आज तोते आगे बहे छेचिबी तारपरे तोते पुलिस रे देबी पुलिस। एटा को एमिति मारिबा दरकार। ए हम घर भितरे बसी चोरंक भलिया चोर करूथिला। ए भलिया दिन रे बुलाले लुगा पिंदी
भद्र लोक देखिए राति हेले घरे बसी चोरी करेंगे। अच्छा रुद्र भाई या न मारी बेटर हम पुलिस दे दवा ନାଇଁ ଏଇଟାକୁ ଜମା ପୋଲିସରେ ଦବନି, ଏଇଟାକୁ ଆଉ ଥରେ ଛେଚିବା, ତାପରେ ଆ କଥା ବୁଝା ହବ। ଆବେ ଖୋଲ ଏ ଗାମୁଛାଟା ଖୋଲ, ଚାଲ ମୁଁ ଧରୁଛି ତାକୁ, ତୁ ତା ଗାମୁଛାଟା ଖୋଲ। तुमको यही रूप देखी बोली मुझे विश्वास भी कर नी तुमको एमती देखी मत घृणा आसूची घृणा जानी नी बहुमांकर जन्मदिन एठी पालन होउछि जदि जानी थाती केबे एठिक आसी नथाती रे केबे आसी नथाती ये 2 दिन हला किछि खाई नथिली शुणिले होटेल जड़े बाबू दान दक्षिणा सह खाई नाई रे ओमे नाई मु जदि जानी था बहुमाकर जन्मदिन भी पालन होउछि बोली मु केबे आसी नथाती केबे आसी नथाती 2 दिन हला किछि खाई नथिली शुणिली जड़े बाबू ए होटेल ने दान दक्षिणा खाइबा दौरान चली आसली रे उबे देखिली से बाबू जनक हूँ तो लुचि लुचि पड़े जाऊली रुद्र बाबू मत धरीदेले बाबू मत इतने खाइबा को पेटरे भोक ना माँ ये पेटरे भोक ना एते सके दरकार नहीं, कहीं जानिबा पूर्वरु ए जागा छाड़ी चली जा। छाड़ी बाबू मु आपण मानक सम्मान के आज आसवाक देवी बाबू भगवान आपण मानकर मंगल करंतु। और
ଆସିଥିଲା ଭଗାରି ଧରି ସୁଖ ଆସିଥିଲା ଭଗାରି ଧରି ସୁଖ ଆସିଥିଲା ମୋ ସାରା ଜୀବନ ପରିଶ୍ରମର ମୂଲ୍ୟ ଏ ଜୀବନ ସାରା ଲୁହ ଲହୁକୁ ଏକାଠି କରି ମୁଁ ଯୋଉ ସ୍ୱପ୍ନ ଦେଖିଥିଲି ଏ ତା ମୋ ପାଇଁ ଆଜି ମରିଚିକା ପାଲଟି ଯାଇଛି। ଏ ବିଶ୍ୱାସ ମୋ ସହିତ ପ୍ରତାରଣା କରିଛି। ଏ ଭାଷାର ପାହାଡ଼ ମୋ ଠାରୁ ଦୂରେଇ ଯାଇଛି। ଆଶା ମୋ ପାଇଁ ଆଜି ମରିଚିକା ପାଲଟି ଯାଇଛି। ହେଲେ ମୁଁ କେବେ ହାରିବିନି, କେବେ ହାରିବିନି। ମୁଁ ହେଉଛି ବିବେକ ଦାସ, ମୁଁ ହେଉଛି ବିବେକ ଦାସ। ଛାତିକୁ ପଥର କରି ଅପେକ୍ଷା କରି ହେ ସୁଖ ତୁ କୋଉଠି? ମୋ ପାଖକୁ ଆ ସୁଖ। হায়রে জীবন মাটি ফেরনা মর মরিচিকা যাও ঘর সেনা হায়রে জীবন মাটি ফেরনা মর মরিচিকা যাও ঘর সেনা बड़ी थोड़ी भागी जाए जैसे अपना चाहे बड़ी थोड़ी भागी जाए जैसे अपना चाहे और मरीचिका घन कुड़ी मर मरीचिका घन कुड़ी আসিଥିଲା ভগারি ধরি সুখ আসিଥିଲା ভগারি হই স্বার্থপর সমস্ত বিশ্বরে চলে স্বার্থপর। স্বার্থ পাই সমস্ত বিশ্বাসঘাতকতা করନ୍ତି। ভাই এটি ভোগারি সাজিছি। ହେଲେ ମୁଁ ବିଶ୍ୱାସ କରିପାରୁନି ଯୋଉ ଭାଇ ମତେ ରାମଚନ୍ଦ୍ର ଭଳି ଭକ୍ତି କରୁଥିଲା ସିଏ ଆଜି ତାଙ୍କୁ ହରଣ କଲା କେମିତି? ରାମଚନ୍ଦ୍ର ଚରିତ୍ରଟାକୁ କଳଙ୍କିତ କରିପାରିଲା କେମିତି? ଚଉରାଣୀକୁ ମୋ ଜୀବନ ଠାରୁ ଅଧିକ ଭଲ ପାଉଥିଲି ସିଏ ମୋ ସ୍ତ୍ରୀରୁ ଭାଇ ବୋଉ ସାଜି ପାରିଲା କେମିତି?